राजपथरे सुंदर बदन विशिष्ट गोटे कुब्जा रमणी को भेटी रसराज ता सहित कथबार्ता आरंभ कर ग्रीवा बक्ष और कटिदेश वक्र बोली कुब्जा त्रिवक्रा बोली परिचित से कंसर अनुलेपन संपादन करिथाए। एवं कृष्ण द्वारा अनुरुद्ध हुई से महाराजा कंस पाई प्रस्तुत अनुलेपन द्वारा कृष्ण बलराम अंग शोभा रचना करिछि। श्रीकृष्ण प्रसादरू तार वक्रता दूर हुई से अपूर्व सुंदरीटीए हुई उठी। विप्र जगन्नाथ गोड़ाई अच्छी कृष्ण पथ गोविंद जानते आग सरी पड़िला धनु घरे हुरी बाटे जे थिला बणी जारे पसरा घेनी जे जाहारे राम गोविंद मुख देखी निर्मल कले चर्म आखी जे झारे घेनी उपहार पुष्प तांबूल गंध सार गोपाल कुमरंक मेले पूजिले वसुदेव बाळे कामिनी चाहि कृष्ण मुख कंदर्प बाणे मन दुख कृष्णर देहे देई डोल केश बसन संभाळ मथुरापुर लोके चाहि बोलंती ब्रह्मांड गोसाई राजार धनु घर काहि आम्भंकु देखाओसी नेई राजा ही अछंती अणाई आम्भे देखिबु धनु जाई
লোকে হইলে আগু সার পছে গোবিন্দ হলধর গোপ কুমরে গলে আগে মিলিলে ধনু ঘর লাগে দেখিলে রাজা ধনু ঘর উৎসব মণ্ডলী ব্যবহার ধ্বজ পতাকা কেরা কেরা তরুণে মুকুতার ঝরা বাজই বীর তুর নাদ কে কহু ধনুর সম্পদ অনেক দেশু রাজা মানে মিলিলে কংসর ভুবনে ধনু দেখন্তি নর নারী অঙ্গেণ অলঙ্কার ভরি আনন্দ হই যুথ যুথ গহଳ ধনু ঘর পথ কামিনী যন্তি হুড়হুড়ি মিলিলে রাম বনমালী পাহাড়ি ধনু দ্বারে রহি ভিতরে নদী অন্তি যাই কৃষ্ণ বলন্তি ছাড় দ্বার আম্ভে দেখিবু ধনু ঘর শুনি পাহাড়ি পর চଳି রামକୃଷ୍ଣଙ୍କୁ ଦିଅନ୍ତି ଗାଳି ତୁମ୍ଭେ ଯେ ସ୍ୱଭାବେ ଗୋପାଳ ରାଜ୍ୟ କି କରୁଅଛ ଗୋଳ ତୁମ୍ଭର କୂଳମୂଳ ନାହିଁ ବନେ ଚରାଉଥାଅ ଗାଈ ଆମ୍ଭଙ୍କୁ ରାଜା ଆଜ୍ଞା ନାହିଁ ଦ୍ୱାର ଛାଡ଼ିବୁ କାହିଁ ପାଇଁ ରାଜାଙ୍କ ଆଗେ ଜଣାଇଲେ ଏଥେ ପଶିବ ତୁମ୍ଭେ ଭଲେ ଶୁଣି ବୋଇଲେ ଦାମୋଦର ଆମ୍ଭର ପାଇଁ ଧନୁ ଘର ରାଜା ଅକ୍ରୁରେ ପଠିଆଇ ଆମ୍ଭଙ୍କୁ ଅଛଇ ଅଣାଇ ଆମ୍ଭର ପାଇଁଟି ଉତ୍ସବ ହସି ବୋଲନ୍ତି ପଦ୍ମନାଭ ପାହାରି ନ ଛାଡ଼ନ୍ତି ଦ୍ୱାର ଆଗ ହୋଇଲେ ହଳଧର ଦେଖି ବେଢ଼ିଲେ ଆସି ଲୋକେ କୋପେ ଜାକିଲେ ବେନି କାଖେ ଭୁଜ ଉପାଡ଼ି ପକାଇଲେ ଦେଖି ଥୋକାଏ ପଳାଇଲେ ଦ୍ୱାର ଅର୍ଗଳି ଭାଙ୍ଗି ଗଲା ପାହାରି ଦ୍ୱାର ଛାଡ଼ିଦେଲା ପୁଣି ଯେ ଶସ୍ତ୍ରମାନ ଧରି ରାଗେଣ ଧାଇଲେ ପାହାରି ରଜନୀ ମୁଖେ ଗୋଳ ବାଣି ପଳାନ୍ତି ନର ନାରୀ ଶୁଣି ରୋହିଣୀ ସୁତ ଆଗ ହୋଇ ଯଷ୍ଟି ପ୍ରହାର କଲେ ନେଇ କେଶ ଧରିଣ ହଳଧର ବୁଲାଇ ଫିଙ୍ଗିଲେ ଭୂମିର ସତେ ପାହାରି ଗଲେ ନାଶ ମାଇଲେ ରାମ ହୃଷିକେଶ ତକ୍ଷଣେ ସେଠା ବରୁ ଚଳି ପୁଣି ବହୁତ ଯୋଦ୍ଧା ମିଳି ଅନେକ ସୈନ୍ୟ ଜଗିଥିଲେ ରାମକୃଷ୍ଣଙ୍କୁ ଓଗାଳିଲେ କରେଣ ଶସ୍ତ୍ରମାନ ଧରି ଓଗାଳି କଲେ ଦ୍ୱାର ପାରି ଏଡ଼େରେ ସାହସ ତୁମ୍ଭର ପଶିଲ ଆସି ଧନୁ ଘର ଗୌଡ଼ ହୋଇ ଏଡ଼େ ଟାଣ ମଥୁରା କଲରଣ ଭଣ